ອັນນີ້ຈະເປັນການແບບວ່າພາມາເບິ່ງກົກໝາກບວບທີ່ແບບວ່າປູກໄວ້ ແລ້ວກະຊິມີພິກ ມີໝາກບວບ ມີຕະໄຄ. ໂອ້ ພິກກຳລັງຂຶ້ນ. ຍຸງກະຊິຫຼາຍແດ່ຈັກໜ້ອຍເດີເຈົ້າ ຍຸງ. ມີໝ່ອນໄຂ່ ຕະໄຄ ມີຕົ້ນພິກ ຕົ້ນໝາກບວບ ແລ້ວກະຕົ້ນມະເຂືອ ຜັກບຸ້ງ ຊິປູກໄວ້ຕົງນີ້ລະຈ້ະ. ດຽວອັນນີ້ຊິ ອັນນີ້ກ່ອນ ຢ້ານເພິ່ນອັນເກາະ ພວກອັນ ນ້ຳແມ່ນມາຈັບ ມາຈັບ ປັບປຸງດິນ ປັບປຸງດິນຈ້າ. ເປືອກໄຂ່ ເປືອກໄຂ່ ເປືອກໜໍ່ໄມ້ຈະວາງໄວ້ແບບນີ້ເລີຍ. ອຸ້ຍ ຕົ້ນມະເຂືອກຳລັງອອກເລີຍຈ້ະ. ດຽວເຮົາມາລຸ້ນກັນນະຈ໊ະ ວ່າຈະອອກ ຈະເປັນຕົ້ນໃຫ້ໄດ້ເກັບກິນບໍ່. ຕົງນີ້ຊິເປັນສວນຜັກຍ່ອມໆ ທີ່ແບບວ່າເຂົາເຈົ້າເອົາເສດໃບໝົກໃບໄມ້ມາເຜົາ ລໍມັນແຫ້ງແລ້ວກະ ລົດນ້ຳຢູ່ຄູ່ມື້ຈ້ະ ເພາະວ່າຝົນກະຕົກເນາະ. ມີໝາກບວບ ເມັດໝາກບວບ ມະເຂືອ ແລ້ວກະຜັກບຸ້ງ ແລ້ວກະມີຕະໄຄ ແລ້ວກະມີພິກ ມີໝ່ອນໄຂ່ພ້ອມປູກໃສ່ໃນນີ້ນີ້ນະ. ຢາກໃຫ້ມາແບບວ່າມັນເປັນສວນຄົວ ແລ້ວກະຍ່າງມາເກັບເອົາໄດ້ເລີຍຕົງນີ້. ສ່ວນຕົງນັ້ນກະຈະເປັນໝາກຫຸ່ງ ເປັນໝາກຫຸ່ງຮອນແລນ ແລ້ວກະມີໝາກອຶ ມີຕົ້ນພິກ. ສ່ວນຝັ່ງນັ້ນກໍຈະເປັນມະເຂືອ ຂ່າ ຍອດກະຖິນ ຜັກມົງຄົນຈະຢູ່ຕົງນັ້ນ ຜັກອີເລີດ ຜັກອີເລີດກໍຈະຢູ່ຕົງນັ້ນ ແລ້ວກໍຈະມີພູຂາວ ແລ້ວກໍຈະມີເຂົາເອີ້ນວ່າຜັກປັງ ປູກຜັກປັງພ້ອມນະຈ໊ະ. ບັນຍາກາດຍາມເຊົ້າກໍຈະເປັນແບບນີ້ນະຈ໊ະ ບັນຍາກາດທີ່ແບບວ່າເຫັນແສງດົງແສງແດດ ບັນຍາກາດທີ່ແບບວ່າ ຍຸງກໍຫຼາຍໆ ເບິ່ງຍຸງ ຍຸງກໍຫຼາຍໆ ເພາະວ່າເມື່ອວານນີ້ຝົນຕົກ ຝົນຕົກ. ເປືອກໄຂ່ ມົດກໍຫຼາຍໆ ແຕ່ຕົງນີ້ ເປືອກໄຂ່ ເປືອກໄຂ່ກໍຈະຖິ້ມບໍລິເວນແບບນີ້ເລີຍຈ້ະ. ທີ່ຈິງກໍທຸບໆໆໆ ແລ້ວກໍເອົາມາໃສ່ກໍໄດ້ເດ້ ເອົາມາຫວ່ານປັບປຸງດິນ ແຕ່ວ່າມັນຊິມີເສດພວກໜໍ່ໄມ້ ແລ້ວກໍຈະມີເສດຜັກບຸ້ງໃນນີ້ນີ້ ບໍລິເວນນີ້ນີ້ ເພາະວ່າປັບປຸງດິນແລ້ວ ບໍ່ຕ້ອງຫ່ວງຈ້ະ ເພາະວ່າມັນເປັນແຮ່ທາດທີ່ແບບວ່າດີຄັກ. ຝາກທຸກຄົນກົດໄລ ກົດແຊ ກົດຕິດຕາມແດ່ເດີຈ້າ ຜັກສວນຄົວຍ່ອມໆຈ້າ. ອັນນີ້ຢູ່ຫຼັງຫ້ອງເຊົ່ານະຈ້າ ຢູ່ຫຼັງຫ້ອງເຊົ່າຈ້າ. ບັນຍາກາດຍາມເຊົ້າກໍຈະເປັນແບບນີ້ລະຈ້ະ ບັນຍາກາດພາຍນອກ ອາກາດແສງແດດມາແລ້ວຈ້າ. ພรุ่ງนี้รวยนะจ๊ะ พรุ่งนี้รวย บอกด้วยนะว่าได้ตัวใด ฝากทุกคนกดไลค์ กดแชร์ กดติดตามด้วยนะจ๊ะ.